ଜୁହାର, ଜୟ ମା ସମଲେଇ। ମୁଇଁ ସମ୍ବଲପୁରିଆ ଗୁରସ୍ ବାଲା ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ବହୁତ ଗୁଟେ ବଢ଼ିଆ ମେସେଜ ଦେମି। ଆଉ ଏନ୍ତା ବି ଅଛେ, ପାନିର ରେଟ୍ ବଢ଼ିଗଲାନ, ଗୁରସର ରେଟ୍ ନାଇଁ ବଢ଼ବା। ମୁଇଁ ଗୁଟେ ଗାଁକେ ଯାଇଥିନି ଯେ ସେଟା ଦେଖନି, ବହୁତ ବଡ଼ ଦୁଃଖର କଥା ଯେ ଇହାଦେ ବି 20 ଟଙ୍କାରେ ଗୁରସ୍ ବିକୁଛନ୍। ସେଥିର୍ ଲାଗି ଇ ଭିଡ଼ିଓକେ ବହୁତ ଭାଇରାଲ କରୁନ୍ ଯେ ସମସ୍ତେ ଜାନୁନ୍ ଯେ ଗୁରସର ରେଟ୍ ଇହାଦେ ବି 20 ଟଙ୍କାରେ ଲୋକ୍ ବିକୁଛନ୍ ଯେ ଯେନ୍ଟା କି ବହୁତ କହି ନାଇଁ ହୁଏ, ଇ କେନ୍ତା ପରିସ୍ଥିତିରେ ସେମାନେ ଗୁରସ୍ ବିକୁଥିବେ, ମଜବୁରିରେ ବିକୁଥିବେ। ସେଥିର୍ ଲାଗି ଯେ ସେମାନେ ଯେତ୍କି ଲୋକ୍ ବି ମୁଇଁ ଗାଁ ଗହଲିରେ ଗାଏ ରଖିଛନ୍, ସବୁ ଚାଷୀ ଭାଇମାନକେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ନିଜର୍ ଗୁରସ୍କେ ନିଜେ ବିକବାର୍ ଲାଗି ଚେଷ୍ଟା କରୁନ୍। ଆର୍ ଯଦି ନାଇଁ ବିକି ପାରୁଛନ୍, ସମସ୍ତେ ଏକଜୁଟ ହଉନ୍ ଆଉ ନିଜର୍ ପାଖେ ଯେନ୍ ବି ସହର୍ ଥିବା ସେଠାନେ ଯାଉନ୍ ଆରୁ ନିଜର୍ଟା ନିଜେ ବିକେ କରୁନ୍, ନହେଲେ ଏକଠା କରୁନ୍, ଜଣେକେ ବାଛୁନ୍ ଆର୍ ସେ ଗୁରସ୍ଟା ସେଟାକେ କଲେକ୍ଟ କରିକିରି ଦଉନ୍। ନହେଲେ ଆମର୍ ଠାନେ କଣ୍ଟାକ୍ଟ ନମ୍ବର ଦିଆ ହେଇଛେ ଭିଡ଼ିଓରେ, ଆମର୍ ସାଙ୍ଗେ ଯୋଗାଯୋଗ କରୁନ୍, ଆମେ ଆପଣଙ୍କର ଗୁରସ୍କେ ବିକବାର୍ ଲାଗି ଚେଷ୍ଟା କରମୁ। ଆମର୍ ସାଙ୍ଗେ କଣ୍ଟାକ୍ଟ କରୁନ୍। ଆର୍ ଆମେ କେନ୍ ହିସାବରେ ଗୁରସ୍ କାଣା କରସୁଁ, କଲେକ୍ସନ୍ କରସୁଁ, ସବୁ ଡିଟେଲ୍ସ ଇ ଭିଡ଼ିଓ ମାଧ୍ୟମରେ ଜାନିପାରବେ। ଆର୍ ଗୁରସ୍ଟା କେତେ ରେଟ୍ ବିକ୍ରି ହଉଛେ, କାଣା ହଉଛେ, ସବୁ ଆପଣ ନିଜେ ସୋର୍ ପାଇବେ। ସେଥିର୍ ଲାଗି ଇ ଭିଡ଼ିଓଟା ସବୁଆଡ଼େ ଯାଉଛେ, ସମସ୍ତେ ଜାନବେ। ଯେନ୍ମାନେ ଗାଏ ରଖିଛନ୍, ସେମାନଙ୍କର୍ ଲାଗି ବି ମେସେଜ୍, ଆର୍ ଯେନ୍ମାନେ ଗୁରସ୍ ଘିନିକିରି ବି ଖାଉଛନ୍, ସେମାନଙ୍କର୍ ଲାଗି ବି ମେସେଜ୍। କାଏଁକରି ଆମର୍ ଗୁରସ୍ ଯେନ୍ ଘିନୁଛନ୍, ବହୁତ ଭେଜାଲ ଗୁରସ୍ ମାନେ ଆଉଛେ। ଏଇଟା ଯେନ୍ଟା ପିଓର ଗୁରସ୍ ପାଇବେ, ଆମର୍ ଗାଁ ଗହଲିରୁ ଯେନ୍ଟା ଆଉଛେ, ଆର୍ ସେମାନକେ ସପୋର୍ଟ କରୁନ୍ ଯେ ସେମାନେ ବି ଗୋମାତାର ସେବା କରିପାରବେ, ଦୁଇ ପଇସା ଯଦି ଅତକା ପାଇବେ। ତ ଆଜକେ ଆମେ କାଣା କରୁଛୁଁ, ଚାଲୁନ୍ ଦେଖମା। କରବା। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଇହାଦେ ଘରୁ କଲେକ୍ସନ୍ କରିକିରି ଗୁରସ୍ ଧରିକିରି ପଲେଇ ଆସିଲି ନା। ଇହାଦେ ଆମେ ସମ୍ବଲପୁର ଗୁରସ୍ ଧରିକିରି ଯିମା। ଆଉ ବି ପିଲାମାନେ ଗୁରସ୍ ନେବେ, ସେମାନେ ସମ୍ବଲପୁର ଗଲେନ, ଇହାଦେ ଆମେ ନିଜେ ଯିମା। ତ ଚାଲ ଯିମା ସମ୍ବଲପୁରେ, ଫେର୍ ଭେଟ୍ ପଡ଼ମା। ବାଏ।